ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ། སོང་པ་སང་ན་ད་ཡང་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། གའོ་མཆོད་བརྗོད་སྔོན་དུ་བཏང་སྟེ། ད་ཡང་ང་དང་དེ་རིང་ཁྱེར་ཏེ་ནང་དེ་ནས་མི་རྟག་པ་དྲན་སྐུལ་ཡང་ན་མི་རྟག་པ་སྒོམ་ཚུལ་ལི་དེ་ནས་སློབ་ཚན་ཤོ་ལོ་ཀ་15་པའི་ཀ་ན་ཞུན་ཅིག་དང་ཡིན། ཤོ་ལོ་ཀ་15་པའི་ནང་ཅི་གསུངས་འདུག་ཟེར་ན། ཚལ་ཡངས་པོ་སྐྱེ་དགུ་དགའ་བ་ན། རྐང་དྲུག་གི་ཕྲེང་ལྡན་འདབ་བརྒྱའི་ཚོགས། སྟོན་པ་མོ་བཅོམ་པའི་མྱ་ངན་དང་། སྐྱི་སེར་གྱི་གདུང་བའི་ཤུགས་གླུ་ལེན་གསུངས་འདུག་ག་ལེ། ད་དེའོ་ཁྱེར་ཏེ་ན་ང་དང་ཅི་གསུངས་ཏེ་ནོག་ཞུས་ན། ད་མདང་ནང་ཙོགས་ལ་ཡང་དཔེ་སོ་མ་ཞིག་ན་མཉམ་པོ་ཀ་ང་དང་མི་རྟག་པ་དྲན་སྐུལ་བཅོས་ཏེ་ནོག་ཧ་ལེ། ད་སོང་པ་སང་ན་ཨིན་ན་ཟུག་གི་དེ་ནས་ང་དང་ལས་དང་པོ་བ་ཟེར་ནང་ཡང་མིན་ན་ང་དང་གོ་མ་རང་ཆོས་སི་དོ་སྣང་ཡོང་ཅེས། ཆོས་ལ་དོན་གཉེར་ཡོང་ཅེས། ཆོས་སི་བསམ་བློ་འཁོར་ཅེས་ལ་ད་མི་རྟག་པ་དྲན་ཅེས་པོ་ཡང་མིན་ན་མི་རྟག་པ་སྒོམ་ཅེས་པོ་མི་རྟག་པ་ང་དང་ཧ་གོ་ཅེས་པོ་ཁྱེར་ཏེ་ན་མ་ཁག་ཅན་ཡིན་ནི་ཞུ་ནོག། ག་མི་ཞིག་གིས་ང་དང་རང་གི་ལུས་ཡང་མིན་ན་ཕི་ལོག་དངོས་པོ་ཚང་མ་མི་རྟག་པའི་སྐོར་ལ་ཡང་ཡང་བསམ་བློ་བཏང་ཡོད་ན། འོ་དེ་མི་ཁྱེར་ཏེ་ན་འོ་དེ་མི་ལ་ཁྱེར་ཏེ་ན་སངས་རྒྱས་ཐམས་ཅད་ཀྱི་བྱིན་རླབས་དང་དངོས་གྲུབ་འཇུག་གེ་ཞུ་ནོག། ག་མི་ཞིག་གིས་ང་དང་མི་རྟག་པའི་སྐོར་ལ་བསམ་བློ་བཏང་ཡོད་ན། འོ་དེ་ཁྱེར་ཏེ་ན་དེ་ནས་སངས་རྒྱས་ཀྱི་དེ་ནས་ག་བཀའ་འགྱུར་བསྟན་འགྱུར་ཆོས་ཀྱི་ཕུང་པོ་84000ལ་སོགས་པ་མང་པོ་ཞིག་གསུངས་ཏེ་ད་འོ་དེ་སྙིང་པོ། འོ་དེ་ཚང་མ་ན་གསུངས་ཀ་ནི་སྙིང་པོ་ལེན་ཉན་ཏེ་ཡིན་ནི་ཞུ་ནོག། ག་མི་ཞིག་གིས་མི་རྟག་པའི་སྐོར་ལ་བསམ་བློ་བཏང་ཤེས་ཟེར་ན། དེ་བ་ཁྱེར་ཏེ་ན་སངས་རྒྱས་སི་ཆོས་ཐམས་ཅད་ཡོང་ཅེས་སི་རྩིག་གདན་རྩིག་ཅེས་སི་འགོ་བཙུགས་ཚར་ཏེ་ཡིན་ནི་ཞུ་ནོག། ག་མི་ཞིག་གིས་མི་རྟག་པའི་སྐོར་ལ་བསམ་བློ་བཏང་ན། དེ་བོ་དེ་ནས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་ང་དང་ག་ཁྱེར་ཏེ་ན་མཆོད་པ་བསམ་གྱིས་མི་ཁྱབ་པ་ཞིག་ཕུལ་ཏེ་ཡིན་ཟེར་ནོག། ཅི་ཡ་ཟེར་ག་ཟུག་གི་མཆོད་པ་ཕུལ་ཏེ་ཡིན་ཟེར་ན། མཆོད་པ་ཟེར་པོ་ཅི་ང་དང་པུ་ཇ་ཟེར་མིན་ནོག། དཔེར་ན་རྒྱ་གར་རི་སྐད་དེ་ན་པུ་ཇ་ཞུ་ནོག། ཧ་ལེ་ང་དང་ལེགས་སྦྱར་རི་སྐད་དེ་ན་པུ་ཛ་ཟེར་འདུག་ཧ་ལེ། པུ་ཛ་ཟེར་པོ་ཅིག་ཐུགས་དགྱེས་པ་ཟེར་ནོག། གལ་ཏེ་ང་དང་མི་རྟག་པའི་སྐོར་ལ་བསམ་བློ་བཏང་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཐུགས་དགྱེས་སེད་ཀྱག། ཐུགས་མཉེས་སེད་ཀྱག། ཐུགས་མཉེས་ན་དེ་ཀ་ན་ཅི་ཆ་ནོག་ཟེར་ན། ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐུགས་མཉེས་སེད་ན་ང་དང་ཁོང་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་བརྩེ་བ་ཡོད་དེ་བརྩེ་བས་དྲངས་ཏེ་ཁོང་གི་བྱིན་རླབས་དང་ནུས་མཐུ་ཐམས་ཅད་ང་དང་འཇུག་ཉན་ན་ནོག། དག་ས་ང་དང་མི་འཇུག་ཅེས་པོ་ཅི་ནོག་ཟེར་ན། ང་དང་རང་གི་ངོ་ན་མ་བཅོ་བ་མ་གཏོགས་སངས་རྒྱས་ལ་ང་དང་ཨིན་བ་ཉེ་རིང་ཆགས་སྡང་ཅང་མེད་པ་སང་ན་སངས་རྒྱས་སི་ངོ་ན་ཨིན་བ་ཁྱབ་པ་མེད་ཀྱག། ད་ཡིན་ན་ང་དང་འཇུག་མ་འཇུག་ཅེས་པོ་ཁྱེར་ཏེ་ན་ང་དང་རང་གི་སྐྱོན་ནི་དབང་གིས་ང་དང་རང་གི་སྡིག་པ་མི་དགེ་བའི་དབང་གིས་ང་དང་འཇུག་མ་ཐུབ་བ་ནོག་པ། འོ་སོང་པ་སང་ན་ད་མི་རྟག་པ་དྲན་ཅེས་པོ་ཡང་མིན་ན་མི་རྟག་པའི་སྐོར་ལ་བསམ་བློ་བཏང་ཅེས་པོ་ཁྱེར་ཏེ་ན་ད་ང་དང་ཚང་མ་བདེན་པ་རང་ཆོས་ཀྱི་སྙིང་པོ་ཡོང་ཅེས་སི་གཞི་གདན་ཡང་ན་རྩིག་པ་ཙོགས་པོ་འོ་དེ་ཀ་ན་ནོག། ད་རྩིག་གདན་ཙོགས་པོ། སོང་པ་སང་ན་ང་དང་བདེན་པའི་རང་མི་རྟག་པ་རེ་ནང་རེ་རེ་ད་ང་དང་ཨི་ཐ་ཚིགས་པོ་ཚང་མ་ཁྱོར་རིན་ཅིག་བན་ཅིག་ག་ཤེས་སན་པོ་ཅིག། ང་དང་ཐོ་རས་སྟིང་ཅིག་ན་མི་རྟག་པའི་སྐོར་ལ་བསམ་བློ་རྒྱ་ལ་འཁོར་ཏེ་དཔེར་ན་ད་ང་དང་ད་དེ་རིང་ང་དང་ཤོ་ལོ་ཀ་15་ཚུགས་པ་སླེབས་ཚར་ཏེ་ནོག་པ། འོ་དེ་རེ་རེ་ནང་རེ་རེ་དཔེ་རེ་རེ་ཀ་ན་ང་དང་མི་རྟག་པ་ཡིན་ཀ་ནས་བསམ་བློ་ང་དང་འཁོར་རེད་ན། ད་བདེན་པ་དེ་འོ་བསགས་ཏེ་བསགས་ཏེ་བསགས་ཏེ་ང་དང་བསམ་བློ་ཡང་ཡང་བཏང་སྟེ་བཏང་སྟེ་བན་ཅིག་ག་དག་ས་དེ་དཔེ་ངོ་ང་དང་ཨ་ན་མི་རྟག་པ་འོ་ཆོས་ཕི་ལོག་གི་དངོས་པོ་འོ་དེ་ཚང་མ་མཐོང་ཨན་པོ་ཅིག། དེ་ཚང་མ་ལ་ཞེན་ཆགས་མེད་མཁན། དེ་ཚང་མ་ལ་ག་ང་དང་ཆགས་ཞེན་ཅིག་མེད་མཁན། ད་དེ་དོན་དག་ག་ང་དང་ཕི་ལོག་དངོས་པོ་རྒྱུ་ནོར་ལོངས་སྤྱོད་དེ་འོ་ནི་ཐོག་ལ་དོན་དག་ང་དང་བདེན་པ་རང་འཛིང་མོ་བཏང་ཨན་ཅིག། གཅིག་ནང་གཅིག་ག་འཕྲོག་བཅོམ་བཅོན་ཅིག་མགོ་སྐོར་བཏང་ཨན་འདུག་མཁན་པོ་ད་སྙིང་པོ་མེད་མཁན་པོ་མཐོང་ཨན་པོ་ཅིག། ད་སངས་རྒྱས་སི་ཆོས་པོ་ཁྱེར་ཏེ་ན་ང་དང་ཤེས་ཤེས་ཡོང་ཅེས་ཅོ་ཅེས་ལ་མ་ལྷ་མོ་ཞིག་གྱུར་ཆེད་ཀྱག་ད། འོ་སོང་པ་སང་ན་ད་ང་དང་མི་རྟག་པ་དྲན་སྐུལ་པོ་ཁྱེར་ཏེ་ན་བདེན་པའི་རང་མ་ཁག་ཅན། བདེན་པ་སངས་རྒྱས་ཀྱི་དེ་ནས་གསུང་གི་སྙིང་པོ། ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཐུགས་མཉེས་ཤེས། ད་དེ་ཟུག་བཅོས་ན་འོ་དེ་ཚང་མ་ང་དང་མི་རྟག་པའི་སྐོར་ལ་བསམ་བློ་བཏང་ཡོད་ན་ང་དང་ཁྱེར་ཏེ་ན་ལྷ་ཆོས་སྐྱོང་སྲུང་མ་ནང་ཁོང་ཚང་མ་ལ་ཁྱེར་ཏེ་ན་ཞག་དང་ཁྲིམས་བཅོལ་ཁྱེར་དགོས་ཤེས་ཅང་མེད་ཀྱག། འོ་ཉི་མ་རེ་ན་ང་དང་འོ་དེ་ཙོགས་བསམ་བློ་རེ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 ་བཏང་ཨན་པོ་ཅིག། བདེན་པ་ལྷ་ཆོས་སྐྱོང་སྲུང་མ་ཚང་མ་ལ་ཡོངས་རྫོགས་ལ་མ་ན་མ་ན་ཁོ་རང་ང་དང་ཁྲིམས་བཅོལ་ཁྱེར་ཏེ་གསེར་སྐྱེམས་ཕུལ་ཏེ་ཕྱག་དང་མཆོད་པ་ཕུལ་མཁན་ནང་ཙོགས་གྱུར་ར་ནོག། མ་ན་ཚ་ལྷག་པ་གྱུར་ར་ནོག་འདུག་ཨ་སང་། ཆོས་སྐྱོང་སྲུང་མ་གུན་ཁེ་ཏེ་ན་སངས་རྒྱས་སི་ཆོས་ཚུལ་བཞིན་དུ་ཅོ་ཁན་སངས་རྒྱས་སི་ཆོས་ཡང་དག་པ་ཅོ་ཁན་གུན་ལ་ཨིན་བ་སྲུང་ང་སྐྱོད་དེ་ཞུ་ནོག། ང་ཏང་ཨ་བ་མ་བཅོལ་ན་ཁོང་ཨིན་བ་སྲུང་ང་སྐྱོད་ད་ནོག། ཅི་ཟེར་ན་ཆོས་སྐྱོང་སྲུང་མ་གུན་ནི་ཁེ་ཏེ་ན་སངས་རྒྱས་བཅོམ་ལྡན་འདས་སི་མདུན་ལ་ཁས་ལེན་ཅིག་མཛད་དེ་ཡོད་ཀྱག། ཁྱེ་རང་ངི་སངས་རྒྱས་སི་བསྟན་པའི་ཆོས་ནང་བཞིན་ཅོ་ཁན་ནི་ག་མི་སུ་ཞིག་ཡོད་ན་འོ་དེ་གུན་ལ་ང་ཞ་རྐྱེན་ངན་བར་ཆད་སྲུང་ཅེས་དང་གྲོགས་འཕྲིན་ལས་སྒྲུབ་ཅེས་པོ་ཁེ་ཏེ་ན་ང་ཞ་ཅོ་ཨིན་ཟེར་ཏེ་གོ་མ་ན་སངས་རྒྱས་བཅོམ་ལྡན་འདས་དང་པོ་ཐུགས་བསྐྱེད་ཙ་ན་ཡང་ཆོས་སྐྱོང་སྲུང་མ་གུན་ནི་ཁས་ལེན་མཛད་དེ་ཡོད་ཀྱག། འོ་ད་གལ་ཏེ་ང་ཏང་མི་རྟག་པའི་སྐོར་ལ་སློབ་སྦྱོང་ཅོས་ན་མི་རྟག་པའི་སྐོར་ལ་བསམ་བློ་བཏང་ཡོད་ན་མི་རྟག་པའི་སྐོར་ལ་ང་ཏང་ཡང་ཡང་གོམས་འདྲིས་བསྟེན་ཡོད་ན་འོ་དེ་མི་ཡ་བདེན་པ་ག་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཆོས་སྐྱོང་སྲུང་མ་འཁོར་དང་བཅས་པ་གྲོགས་འཕྲིན་ལས་དང་དངོས་གྲུབ་ཐམས་ཅད་འཇུག་གེ་ཞུ་ནོག། སོང་པ་སང་ན་ང་ཏང་བདེན་པའི་རང་ཁག་ཆེན་མོ་ཆ་ནོག། ད་སྐྱོད་ད་ལེ་ང་ཏང་མི་རྟག་པའི་སྐོར་ལ་ཡང་ང་ཏང་མི་རིགས་ཤིག་གི་བསམ་མ་སྲིད་ཆ་ནོག་པ། ད་བདེན་ཏེ་ཅི་ཟེར་འདུག་ཟེར་ནོག་ཟེར་ཁན་ཅིག་ཙོགས་ཤིག་ང་ཏང་ཡོང་མི་སྲིད་ཅེས་མ་ནོག། འོ་སོང་པ་སང་ན་བདེན་པའི་ཁག་ཅན་པོ་འོ་དེ་ཀ་ན་ཆེད་ཀྱག་ད་བདེན་པ། སོང་པ་སང་ན་ད་ང་ཏང་རང་གཟིགས་སེ་ན་གཟིགས་སེ་ན་ཨིན་ནོག་པ། དཔེར་ན་ང་ཏང་མི་རྟག་པའི་སྐོར་ལ་ཧ་གོ་ཨིན་གོ་ཨིན་གོ་ཨིན་ཅིག་ཡོང་ཨིན་པོ་ཅིག། ད་དེ་ནས་ང་ཏང་ཐོ་རས་དང་ན་དཔེ་གུན་ནི་ནང་ཅི་གསུངས་འདུག། ཐོ་རས་ང་ཏང་ཤི་ཙ་ན་ཅི་ཁུར་ཏེ་ཁྱེར་ཉན་ཅེས་འདུག། ད་དེ་ཁུར་ཏེ་ཁྱེར་ཉན་ཅེས་པོ་མེད་ཁན་པོ་ཧ་གོ་ཨིན་གོ་ཨིན་ཅིག་ན་ད་དེ་དོན་དག་ག་དེ་ཁུར་ཏེ་ཁྱེར་མེད་ཉན་ཅེས་མེད་ཁན་ནི་ཅ་ལག་དོན་དག་ག་ང་ཏང་ཡང་མི་ཞིག་ག་འཛིང་མོ་བཏང་སྟེ་མགོ་སྐོར་བཏང་སྟེ་འཕྲོགས་ཏེ་བཅོམས་ཏེ་ང་ཏང་ཐོབ་ནའང་ཅིག་ཐོབ་རིན་ཅིག་ཅི་འདུག། དེ་ཀ་ན་ང་ཏང་ཕན་ཐོགས་ཤིག་ཅི་འདུག། ཅང་མི་ནུག་པ། ང་ཏང་འཛིང་མོ་བཏང་སྟེ་ཡང་མི་ཅིག་ག་ན་ཁྱོངས་ཏེ་ཐོ་རས་ང་ཏང་ཆ་ཙ་ན་ཡང་མི་ཞིག་ལ་ཨར་རྩིས་བཏང་སྟེ་ཆ་ཆ་ནོག། ད་དེ་ཀ་ན་ང་ཏང་ཡང་དེ་ན་ང་ཏང་སྡིག་པ་མི་དགེ་བ་བསགས་དགོས་ཤེས་སི་རྒྱུ་མཚན་པོ་ཅི་འདུག། ཅང་ཡོད་མེད་ཀྱག་པ། དོན་དག་དངོས་པོའི་གནས་ཚུལ་ལ་བསམ་བློ་བཏང་ན་ནི་ང་ཏང་སེམས་ཅན་ཐམས་ཅད་ཨ་མ་ཡིན་པ་བསམ་བློ་བཏང་ན་ནི། དག་ས་ང་ཏང་ཐོ་རས་བོར་ཏེ་ཆ་སེ་མི་ཡང་སྐྱེ་བ་སྔན་མ་ན་ང་ཏི་ཨ་མ་ནོག། དག་ས་ང་ཏང་ག་མི་ཞིག་ག་ན་ཅ་ལག་ཅིག་འཕྲོགས་ཏེ་བཅོམས་ཏེ་རྐུས་ཏེ་ཁྱོངས་ཏེ་ཡོད་ན་དེ་མི་ཡང་སྐྱེ་བ་སྔན་མ་ན་ནི་ང་ཏི་ཨ་མ་ནོག། སྐྱེ་བ་སྔན་མ་ན་སྔན་མ་ན་བསམ་བློ་བཏང་ན་ནི་གཉིས་ཀ་ང་ཏི་ཨ་མ་ནོག། ད་སྐྱེ་བ་འདི་ཀ་བསམ་བློ་བཏང་ན་ནི་གཉིས་ཀ་ང་ཏི་ཨ་མ་མ་ནོག། འོ་སོང་པ་སང་ན་ད་ཨ་མའང་ཅང་ཨིན་ན་ཟུག་གི་མི་ཞིག་གི་ཅ་ལག་ཅིག་འཕྲོགས་ཏེ་བཅོམས་ཏེ་རྐུས་ཏེ་ཁྱོངས་ཏེ་ཡང་ཨིན་ན་ཟུག་གི་མི་ཞིག་ག་བཏང་བཏང་ཁན་ཙོགས་ཤིག་ནོག་ད། སྐྱེ་བ་འདི་ན་གཅིག་པོ་བསམ་བློ་བཏང་ན། སྐྱེ་བ་སྔན་མ་བསམ་བློ་བཏང་ན་ནི་གཉིས་ཀ་ང་ཏི་ཨ་མ་ཆོས་ཚར་ཁན་ཨིན་ནོག། སོང་པ་སང་ན་ད་ང་ཏང་འོ་དེ་དངོས་པོའི་གནས་སྟངས་པོ་ཧ་མ་གོ་བའི་དབང་གིས་དེ་ན་ལ་དག་ས་འདི་ན་མདུན་གཅིག་པོ་མཐོང་རྒྱབ་པོ་རྫ་སང་མ་མཐོང་ང་སང་སོང་པ་སང་ན་འོ་དེ་ཀ་ན་ང་ཏང་སྡིག་པ་མི་དགེ་བ་མ་མང་པོ་ཞིག་བསགས་ཆ་རུག་པ་ལེ། ད་དག་ས་ཡི་ཀ་ན་ཅི་གསུངས་འདུག་ཟེར་ན། ཚལ་ཡངས་པོ་སྐྱེ་དགུ་དགའ་བ་ན། རྐང་དྲུག་གི་ཕྲེང་ལྡན་འདབ་བརྒྱའི་ཚོགས། ང་ཏང་ཚལ་ཟེར་ན་ང་ཏང་དཔེར་ན་ང་ཏང་ཞི་བའི་ཚལ་ག་ཁེ་ཏེ་ན་རྩི་ཤིང་ནགས་ཚལ་ལ་སོགས་པ་སྤང་ལྗོངས་ལ་སོགས་པ་ཡོད་པར་བདེ་མོ་ཡོད་སའི་ས་ཀྱད་ངུ་ལ་ཁེ་ཏེ་ན་ཅི་ཞུ་ནོག་ཚལ་ཟེར་ནོག། ད་ཚལ་ཡངས་པོ་ཟེར་པོ་ཅིག་ང་ཏང་པད་མ་ན་ཕུ་སུ་དོག་པོ་མ་ཡིན་ཁན་ཧ་ལེ་དེ་ནི་ཆུང་ཆུང་ཅིག་ཀོད་ཀོད་ཅིག་མ་ཡིན་ཁན་ཧ་ཅང་ཡངས་ཤིང་རྒྱ་ཆེ་བའི་ནང་ང་། འོ་སྐྱེ་དགུ་དགའ་བ་ན་ད་དེ་མི་སྐྱེ་དགུ་ཟེར་ན་ང་ཏང་མི་ཚང་མ། ཧ་ལེ་སྐྱེ་དགུ་ཟེར་པོ་ཅིག་ང་ཏང་དཔེ་ཆ་ངུ་ན་མང་པོ་གསུངས་ཏེ་ཡོང་ཅན། འོ་མདོར་བསྡུ་ན་སེམས་ཅན་ཐམས་ཅད་དང་ཡང་མེད་ན་ནི་གང་ཟག་ཐམས་ཅད་དམ་འོ་མི་ཡོངས་རྫོགས་ལ་གོ་ནོག། སྐྱེ་དགུ་ཟེར་པོ་ཨིན་ན་ཟུག་དགུ་ཟེར་ཁན་པོ་ང་ཏང་གྲངས་ཀའི་དགུ་ཨིན་ནོག། ད་ཨིན་ནའང་དེའོ་ག་ཁེ་ཏེ་ན་ཚང་མ་ལ་ཡོངས་རྫོགས་སྒོམ་མདོག་ལ་སྐྱེ་བོ་ཟེར་ན་ང་ཏང་སེམས་ཅན་དབུགས་ཡོད་ཁན་ཚང་མ་ལ་ཅི་ཟེར་ནོག། སྐྱེ་བོ་ཡང་མེད་ན་གང་ཟག་སྐྱེ་བོ་ཞུ་ནོག། སོང་པ་སང་ན་ཚལ་ཡངས་པོ་ལ་མི་ཐམས་ཅད་སྐྱེ་བོ་ཐམས་ཅད་དགའ་བ་ན། རྐང་དྲུག་གི་ཕྲེང་ལྡན་འདབ་བརྒྱའི་ཚོགས། ཨིན་ན་ཟུག་རྐང་དྲུག་ཟེར་པོ་ཅིག་ང་ཏང་ག་རང་བུ་ཟེར་ནོག་ཧ་ལེ། རང་བུ་ཅིག་རྐང་པ་རྐང་དྲུག་རྐང་དྲུག་ཕྲེང་ལྡན་འདབ་བརྒྱའི་ཚོགས་ཟེར་ན་ད་ཨིན་ན་ཟུག་ང་ཏང་འདབ་མ་ཟེར་པོ་ཅིག་ང་ཏང་མེ་ཏོག་པདྨའི་མངོན་བརྗོད་ཀྱི་མིང་གི་རྣམ་གྲངས་ཨིན་ནོག། སོང་པ་སང་ན་འདབ་མའི་ཚོགས་འདབ་བརྒྱ་ཟེར་པོ་ཅིག་ང་ཏང་མེ་ཏོག་པདྨ་ཞུ་ནོག། སོང་པ་སང་ན་ག་ཚལ་ཡངས་པའི་ནང་ང་སྐྱེ་ཧ་ལེ་དེ་ནི་མེ་ཏོག་དང་འདབ་མ་ལ་སོགས་པ་ཨི་ཟུག་མང་པོ་ཡོད་ཚེ་མེ་ཏོག་འོ་དེ་ནང་ང་རྐང་དྲུག་གི་ཕྲེང་ལྡན་ཧ་ལེ་དེ་ནི་བུང་བ་དང་རང་བུ་ལ་སོགས་པ་ཚང་མ་འཁོར་རིན་ཅིག་ཡོད་དེ་ཅིག་བདེན་པ་ཚལ་ཡངས་པའི་ནང་ཚང་མ་སྐྱིད་དེ་ནི་རྒྱགས་སེ་ཅིག་བདེ་མོ་བཅོས་ཏེ་ཡོད་དེ་གནས་སྐབས་ཤིག་ན་ཟེར་ཏེ་རོགས་ད། ང་ཏང་སྟོན་སླེབ་ཨིན་སླེབ་ཨིན་ཅིག་ན་སྟོན་བ་མོས་བཅོམ་པའི་མྱ་ངན་ཐང་། སྟོན་སླེབ་ཨིན་སླེབ་ཨིན་སླེབ་ཨིན་ཅིག་ན་རི་ངུན་ལ་ཡང་གངས་རེ་ཙོགས་རེ་ཁ་མ་ཆར་རེ་ཙོགས་རེ་བབས་སིན་བབས་སིན་ཅིག་ཡོང་པོ་ཅིག་ང་ཏང་ལུང་ངུན་ལ་ཡང་བ་མོ་ཡོང་ང་མིན་ནོག་ལེ། བ་མོ་ཟེར་པོ་ཅིག་ལུང་ངུན་ལ་ག་རི་ཡ་མདོར་བསྡུ་ན་བ་མོ་ཟེར་ཁན་པོ་ཁེ་ཏེ་ན་ང་ཏང་དུས་རྒྱུན་ན་བ་མོ་ཁེ་ཏེ་ན་ག་ཟུག་ཞིག་ག་ཞུ་ཡ་ནོག་ཟེར་ན་ག་ཁེ་ཏེ་ན་ང་ཏང་ཧ་ལེ་ཆུའི་རྡུལ་ཞུ་ནོག། ཡང་མེད་ན་ནི་ནམ་མཁའི་རླངས་པ་ཞུ་ནོག། ང་ཏང་ཆུའི་རླངས་པ་ཟེར་པོ་ཅིག་ཆུའི་རླངས་པའི་ནང་ཨིན་ན་ཟུག་ང་ཏང་རླངས་པ་མཐོང་ཆ་དང་མཐོང་སྟངས་ཆ་མ་གཏོགས་ཅི་ནོག་ཁོ་ཆུ་རང་ཨིན་ནོག། ཨིན་ཅེས་པོ་རླངས་པ་ཁེ་ཏེ་ན་ཆུ་རྡོག་རྡོག་མ་ཆ་རླངས་པའི་ངོ་བོར་གནས་ཏེ་ནོག་པ། དེ་ན་ཙོགས་ལ་བ་མོ་ཁེ་ཏེ་ན་ང་ཏང་ཁེ་ཏེ་ན་ནམ་མཁའི་རླངས་པ་ཨིན་ཞུ་ནོག། ང་ཏང་སྟོན་ལ་ག་ཁེ་ཏེ་ན་རི་ཀུན་ལ་གྲང་མོ་ཙ་པིག་ཙ་པིག་ཡོང་ཅིག་ཡང་མེད་ན་ཁ་མ་ཆ་རེ་ཙ་རེ་ཙ་བབས་སེ་ན་པོ་ཅིག་ང་ཏང་རླུང་ལ་ལྕང་མ་ནང་དེ་ན་ཙོགས་ལ་མེན་ཏོག་ནང་དེ་ཚང་མ་ང་ཏང་ཅི་ཆོག་ད་བ་མོ་ཆགས་འདུག་ག་ལེ། འོ་ད་བ་མོ་ཆགས་སིན་ཆགས་སིན་ཅིག་ཡོང་བ་པོ་ཅིག་སྟོན་ལ་བ་མོ་ཆགས་སིན་ཡོང་བ་པོ་ཅིག་དེ་མེན་ཏོག་གི་ང་ཏང་ད་ཅི་འདབ་བརྒྱའི་ཚོགས་ནང་དེ་ཚང་མ་ཁེ་ཏེ་ན་ད་བ་མོ་ཕོག་པ་སང་ན་གྲང་མོའི་གྲང་ཕོག་སྟེ་ཅང་མེད་མཁན་ཆ་རུག་ག་ཟེར་ཏོ། ད་མེ་ཏོག་ཚང་མ་ཅི་ཆ་རུག། འོ་ད་སྙི་ད་ཙོགས་རྙིང་པ་ཆ་ཙོགས་མེ་ཏོག་པོ་ཚང་མ་བཅོམ་སྟང་ཡོད་ཀྱག། ད་མེ་ཏོག་ཚང་མ་མེད་མཁན་བཅོས་སྟང་ཡོད་ཀྱག། ཡ་རི་དུས་སི་མེ་ཏོག་ནང་བཞིན་ཅིག་ཁོ་འདུག་ཉན་ན་མེད་ཀྱག། ཅི་ཡ་ཟེར་ན་གྲང་ཕོག་སྟེ་རླུང་ཕོག་སྟེ་བ་མོ་ཕོག་སྟེ། སོང་པ་སང་ན་མེན་ཏོག་ཚང་མ་ཁེ་ཏེ་ན་བདེན་པ་ཉམས་ཐག་པོ་ཞིག་དང་མྱ་ངན་གྱི་ཐང་ང་ལྷུང་ཡོད་ཀྱག་ཞུ་ནོག་ད། སོང་པ་སང་ན་ཅི་སོང་། ཚལ་ཡངས་པོ་སྐྱེ་དགུ་དགའ་བ་ན། རྐང་དྲུག་གི་ཕྲེང་ལྡན་འདབ་བརྒྱའི་ཚོགས། སྟོན་བ་མོས་བཅོམ་པའི་མྱ་ངན་དང་། སྐྱི་སེར་གྱི་གདུང་བ་ཤུགས་གླུ་ལེན། ཨིན་ན་ཟུག་ང་ཏང་སྐྱི་སེར་ཟེར་པོ་ཅིག་རླུང་པོ་ཨ་ཟེར་ནོག་ཧ་ལེ། གདུང་བ་ཟེར་པོ་ཅིག་ང་ཏང་ག་མ་སྐྱིད་དམ་ང་ཏང་སྡུག་བསྔལ་གྱི། འོ་སོང་པ་སང་ན་ད་དེ་མེན་ཏོག་ནང་སྟོན་བ་མོ་ཡོངས་ཏེ་དེ་མེན་ཏོག་ནང་དེ་ཚང་མ་ག་གྲང་ཕོག་སྟེ་བཅོམ་སྟང་པོ་ཅིག་རླུང་པོ་ངུ་ནི་སང་བདེན་པ་སེམས་པ་སྐྱོ་སྟེ་གདུང་བའི་སེམས་སི་སྡུག་བསྔལ་གྱི་ཤུགས་གླུ་ལེན་འདུག་ཟེར་ཏེ་ནོག་ད། ཧ་ལེ་སྡུག་བསྔལ་གྱི་ཤུགས་གླུ་ཟེར་པོ་ཅིག་ཨིན་ན་ཟུག་ང་ཏང་ད་དེ་དཔེ་ཡ་བོར་ཏེ་ནོག། ག་ཁེ་ཏེ་ན་དཔེར་ན་ང་ཏང་ཨིན་ན་ཟུག་གླུ་ལེན་ཟེར་པོ་ཅིག་ཨིན་ན་ཟུག་གི་གླུ་ཁེ་ཏེ་ན་ང་ཏང་མི་ཐད་དེ་དགའ་མོ་ཡོད་ཙ་ན་གླུ་བཏང་ཅིག་ཡོད་ཀྱག། ད་ལྟ་དག་ས་ཁེ་ཏེ་ན་སྟོན་ལ་ག་དེ་ཡ་རི་དུས་སི་དེ་མེ་ག་ང་ཏང་ས་མེན་ཏོག་པདྨའི་ཚལ་ལམ། འོ་མེན་ཏོག་པདྨའི་དེ་ནི་མི་ཚང་མ་ད་ང་ཏང་གར་ཌེན་ཙོགས་དང་དེ་རིང་ཟེར་ན་དེ་ཚང་མ་མེན་ཏོག་ཚང་མ་ཡ་པེད་ཅིག་གྲང་མོ་ཕོག་སྟེ་མེད་མཁན་ཆེན་ཆེན་ཆེན་ཅིག་ན་རླུང་པོ་ངུ་ནི་སང་ཁོ་རང་ཀུ་ཅོ་ཡོང་ཡོད་ཀྱག། རླུང་པོའི་ཀུ་ཅོ་ཡོང་ན་ཁེ་ཏེ་ན་ཀུ་ཅོ་ག་ཟུག་ཞིག་འདུག་ཟེར་ན་སེམས་པ་སྐྱོ་སྟེ་རླུང་པོའི་ཨ་ཟུག་ཀུ་ཅོ་བཏང་ཀ་གླུ་ལེན་མཁན་ཙོགས་ཤིག་འདུག་ཟེར་ཏེ་ནོག། ག་ཟུག་གི་ཟེར་ན་དེ་ཡར་དུས་སི་དེ་མེན་ཏོག་པདྨའི་ཚལ་ལི་ཡངས་པའི་དེ་མེན་ཏོག་ནང་དེ་རྩི་ཤིང་ནང་ཚང་མ་ཁེ་ཏེ་ན་གྲང་ཕོག་སྟེ་ག་ཉམས་ཐག་པོ་གྱུར་ཨིན་ཅིག་ན་གྲང་ཕོག་སྟེ་ག་མེད་མཁན་ཆེན་ཅིག་ན་དེ་ཚང་མ་སྐམ་སིན་ཅིག་སྙི་དིན་ཆ་པོ་ཅིག། རླུང་པོ་ཨིན་ན་ཡང་ཁོ་ཨ་སེམས་ལ་སྡུག་བསྔལ་ཡོངས་ཏེ་ཁོའི་རླུང་པོའི་སྐད་པོ་ཁེ་ཏེ་ན་ང་ཏང་སྡུག་བསྔལ་གྱི་གླུ་ལེན་མཁན་ཙོགས་ཤིག་འོ་ཟུག་ཞིག་སྒྲ་སྐད་ཅིག་ཁྱོང་འདུག་ཟེར་ནོག། ད་དོན་དག་དངོས་པོའི་གནས་ཚུལ་ལ་ཅི་ཟེར་ཏེ་ནོག། ཡ་རི་དུས་ཚོད་དེ་ང་ག་ང་ཏང་དུས་ཚོད་བདེ་མོ་ནང་མེན་ཏོག་པདྨའི་ཚལ་ནང་ག་དེ་ང་ཏང་དེ་ག་ཟུག་ཞིག་རྩི་ཤིང་ནགས་ཚལ་ལ་སོགས་ག་ཟུག་ཞིག་བདེ་མོ་ཡངས་པོ་ཡོད་ན་ཡང་དེ་ནང་སྟོན་སླེབ་ཨིན་སླེབ་ཨིན་ཅིག་ན་དེ་མེན་ཏོག་ནང་དེ་ཚང་མ་ཁེ་ཏེ་ན་གྲང་ཕོག་སྟེ་བ་མོ་ཡོངས་ཏེ་རླུང་གྲང་རླུང་ཕོག་སྟེ་དེ་ཚང་མ་མེད་མཁན་ཆ་མི་ནུག་ག་ཟེར་ཏེ་ནོག། འོ་ད་དེ་ན་ནང་ཙོགས་ལ་ག་ང་ཏང་མིའི་མི་ཚེ་ཡང་ཁེ་ཏེ་ན་དག་ས་ང་ཏང་ག་ལོ་གཞོན་པའི་སྐབས་ལ་ཡང་མེད་ན་ང་ཏང་ནར་སོ་དར་ལ་བབས་པའི་སྐབས་ལ་ང་ཏང་ཚང་མ་བདེན་པ་ཡར་དུས་སི་མེན་ཏོག་པདྨའི་ཚལ་ལི་ནང་མེན་ཏོག་པདྨའི་འདབ་བརྒྱའི་ཚོགས་པོ་ཁེ་ཏེ་ན་རྒྱས་ས་ནང་ཙོགས་ལ་ཚང་མ་དགའ་བཞིན་སྤྲོ་བཞིན་གཟུགས་པོ་ནང་དེ་ཚང་མ་བདེ་མོ་ནང་ག་ཟུག་མདངས་ལགས་མོ་ཅིག་ཨ་ངོ་ཉིང་བ་ཚང་མ་དེ་ནི་གཟུགས་པོ་ཐང་པོ་བདེ་མོ་ག་ཟུག་ཞིག་འདུག་ཟེར་དང་། ད་ཞག་ཞིག་གི་ཞག་ཞིག་ན་རྒས་པ་དང་དེ་སྡུག་བསྔལ་པོ་ཡོད་ན་བའི་སྡུག་བསྔལ་ནང་དེ་ཚང་མ་ཅིག་རླུང་པོ་ཙ་པིག་ཕོག་སྟེ་ཡོང་ཡོང་ཅིག་ན་དེ་ཚང་མ་ག་ཟུག་ཞིག་གནས་སྟངས་ག་ཟུག་ཞིག་གྱུར་འདུག་ཟེར་ནོག། ད་ང་ཏང་ཤི་ཅིག་ཆད་ཀྱག། རྒས་སིན་ཅིག་ཆད་ཀྱག། དེ་ནས་སྡུག་བསྔལ་མང་པོ་ཞིག་མྱོང་ཡོང་ཆད་པ་སང་ན་སོང་པ་སང་ན་ཡར་དུས་ཀྱི་མེ་ཏོག་པདྨའི་ཚལ་ལི་མེ་ཏོག་པདྨ་རྣམས་སྟོན་བ་མོ་གིས་བཅོམ་པ་ནང་ཙོགས་ལ་ང་ཏང་དག་ས་ཚང་མ་བདེན་པ་རང་ང་ཏང་ཡུལ་གཅིག་གི་ནང་ཆུ་ཚོད་གཅིག་གི་ནང་རང་གི་ནང་ཁང་པ་གཅིག་གི་ནང་ཚང་མ་དགའ་ཞིང་སྤྲོ་བཞིན་རང་གི་བཟའ་བཅའ་འཐུང་བཅའ་ཚང་མ་ལོངས་སྤྱོད་དེ་མ་བདེ་མོ་ནང་སྐྱིད་དེ་རྒྱགས་སིན་བདེ་མོ་ཡོད་དེ་ཡོད་ན་ཡང་། ཞག་ཅིག་གི་ཞག་ཅིག་ན་མེ་ཏོག་པདྨ་བ་མོ་སྟོན་ལ་བ་མོ་ཡོངས་ཏེ་བཅོམ་སྟེ་མེད་མཁན་ཅག་ཅོ་མཁན་ནང་ཙོགས་ལ་ང་ཏང་བང་ཁེ་ཏེ་ན་འཆི་བ་མི་རྟག་པ་ཡོངས་ཏེ་ང་ཏང་ཚང་མ་ཁེ་ཏེ་ན་འོ་མེ་ཏོག་པདྨ་བ་མོས་བཅོམ་སྟེ་གྲང་ཕོག་སྟེ་རླུང་པོ་ཕོག་སྟེ་ མེ་ཏོག་ཁོ་རང་གི་རང་མདངས་པོ་ཡལ། མེ་ཏོག་ཁོ་རང་མེད་མཁན་སོང་སྙིད་དེ་ཅང་མི་འདོད་ཅ་ཆ་མཁན་ནང་ཙོགས་ལ་འོ་ད་ང་ཏང་འོ་ཟུག་ཞིག་ཆ་ནོག་གསུངས་ཏེ་རོ། སོང་པ་སང་ན། དེ་ཀ་ན་ཅི་འདུག་ཞུ་ན་ག་ཁེ་ཏེ་ན་བདེན་པའི་རང་ང་ཏང་ཁེ་ཏེ་ན་ད་དེ་ཀ་ན་ང་ཏང་ཅི་ཧ་གོ་གོས་ས་ནོག་ཟེར་ན། འོ་དག་ས་ན་འཆི་བ་མི་རྟག་པ་སེམས་ལ་བོར་ཏེ་འཆི་བ་མི་རྟག་པ་སེམས་ལ་དྲན་ཏེ། བདེན་པ་རང་ག་དག་ས་དུས་ཚོད་ཨི་ཟུག་དགའ་ཞིང་སྤྲོ་ཞིང་བདེ་མོ་གི་གནས་སྟངས་ཡོད་ཙ་ན། དེ་ཆོས་ཅོ་ཅེས་སི་བསམ་བློ་ནང་འཆི་བ་མི་རྟག་པ་བསམ་བློ་འཁོར་ཏེ། འོ་དེ་ནས་མདོར་བསྡུ་ན་ག་སྡིག་པའི་ཕྱོགས་ལ་མ་ཆ་དཀར་པོ་དགེ་བའི་ཕྱོགས་ལ་ཆ་ཅེས་སི་བསམ་བློ་རྒྱལ་ལ་ཅོས་ཏེ་བཏང་དགོས་ཏེ་ནོག་གསུངས་ཏེ་ནོག། སོང་པ་སང་ན་ད་ང་ཏང་བདེན་པ་ག་འཆི་བ་མི་རྟག་པ་དྲན་ན། འོ་དེ་ནས་བདེན་པ་རང་ང་ཏང་ཕན་ཐོགས་མ་རྒྱལ་ལ་ཡོང་ང་ནོག། ཆོས་ཅོ་ཅེས་ལ་ང་ཏང་བདེན་པ་སེམས་ཤུགས་མ་ཧྲན་ཏེ་འཕར་ར་ནོག། སོང་པ་སང་ན་འོ་དེ་ཚང་མ་ཡིད་དུ་ཅོས་ཏེ་ད་ང་ཏང་དག་ས་འདི་གུན་སྤེ་ཡ་བོར་ཏེ་ང་ཏང་རང་ནང་རང་ཡིན་སང་དག་ས་ང་ཏང་བདེན་པ་དལ་བ་བརྒྱད་དང་འབྱོར་བ་བཅུ་ཚང་སྟེ་མི་ལུས་རིན་པོ་ཆེ་ཐོབ་སྟེ་ཡོད་མཁན་པོ་སྙིང་པོ་ལེན་ཅེས་སི་བསམ་བློ་བཏང་ཅེས་འདི་ཡ་ང་ཏང་ལས་རྣམ་པར་དག་པ་ཅིག་ཡང་དག་པ་ཅིག་སྐུལ་ཅེས་སི་བསམ་བློ་བཏང་དགོས་ཤེས་པོ་མ་ཁག་ཅན་ཡིན་ནོག་ཞུས་ཏེ་ནོག་ད། དེ་ནས་ཀ་ན་ཚང་བོར་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ།